ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ນີ້ຈະເປັນຄລິບແລກຄ່ະພີ່ນ້ອງ ມາສາຍມື້ນີ້ ມາສາຍຄັກເຈຕາ. ປົກກະຕິເວລານີ້ເຈຕາຈະໄດ້ແລ້ວຄ່ະ ຄລິບໜຶ່ງສອງຄລິບ ນີ້ເປັນຄລິບແລກ. ຈົນຮອດມື້ແລງຊິໄດ້ຈັກຄລິບພີ່ນ້ອງເອີຍ. ລາຍງານໂຕໄວ້ກ່ອນເນາະຄ່ະ ລາຍງານໂຕ ກໍຈະທະຍອຍລົງໄປເລື້ອຍໆລະຄ່ະ ມາສາຍເນາະ ເປັນຄລິບແລກ. ເອົາມາເບິ່ງປະຫວັດຂອງເຈຕາກ່ອນຄ່ະ ຂອງເຈຕາພາລວຍ ວັນທີ 14 ຄ່ະພີ່ນ້ອງເອີຍ ເປັນມື້ຄືນນີ້. ກາບຂໍໂທດຂໍອະໄພຫຼາຍໆ ຫຼຸດຄັກຫຼຸດແນ່ 060 ສາມຕົວບົນ 80 ລ່າງເນາະຄ່ະ. ວິ່ງຮູດຫຼຸດໄປສອງໂຕ ເບິ້ນສາມໂຕ ໄມ່ເຂົ້າ ໄມ່ມາເນາະຄ່ະ. ກາບງາມໆ ຂໍໂທດຂໍອະໄພເອັຟຊີທຸກຄົນເນາະຄ່ະ. ວັນທີ 12 ເຂົ້າໄປຢູ່ ແລ້ວກໍມາຫຼຸດເນາະ ຂໍອະໄພຫຼາຍໆ ຫຼຸດໄປແລ້ວ ຫຼຸດແລ້ວຫຼຸດເລີຍເນາະຄ່ະ. ເປັນຈັ່ງໃດເນາະເຈຕາ ເຈົ້າເຮັດຫຍັງເນາະ ວ່າຕິເອັຟຊີ ຂໍໂທດຂໍອະໄພເນາະຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ເປັນພຽງແນວທາງເນາະຄ່ະພີ່ນ້ອງ. ເຈຕາກໍບໍ່ຢາກໃຫ້ຫຼຸດລະ ມັນຫາກຫຼຸດເນາະ ມັນເປັນແນວທາງເນາະຄ່ະພີ່ນ້ອງ. ເຈົ້າຄືວ່າເຈົ້າຊອກຫາໃໝ່ດີແທ້ ແນວທາງເຈົ້າວ່າຕິ ຊອກຫາອີ່ຫຼີຄ່ະ. ຈະຕ້ອງຫາຄືເກົ່າລະ ພັດທະນາເນາະຄ່ະພີ່ນ້ອງ ພັດທະນາແນວທາງຂຶ້ນ ຢາກໃຫ້ເລກເຂົ້າເລກປັງເນາະ ກະທຳມະດາ. ເອົາມາຕໍ່ຄ່ະ ອັນຫຼຸດໄປກໍຂໍໂທດຂໍອະໄພ. ໃໝ່ມາແລ້ວຄ່ະພີ່ນ້ອງ ວັນທີ 16 ເປັນຂອງພรุ่ງນີ້ເນາະ ເປັນມື້ອື່ນວັນທີ 16 ຄ່ະ. ໄປລຸ້ນໃໝ່ໄປຕໍ່ ວັນທີ 16 ແນວທາງໃໝ່ຂອງເຈຕາ ວິ່ງຮູດຄ່ະ 8 ກັບ 4 ສອງຕົວສີ່ຫາງຄ່ະ 84 83 46 45 ເບິ້ນຄ່ະ 88 44 ສາມຕົວສາມຫາງຄ່ະ 864 483 445 ຄ່ະ. ວິ່ງຮູດຄ່ະ ຂອງເຈຕາ ເດັ່ນ 4 ໂຕດຽວຄ່ະ ເດັ່ນ 4 ສອງໂຕເນັ້ນ 84 ກັບ 46 ຄ່ະ. ສາມໂຕເນັ້ນຫາງດຽວ 864. ໃຜຈະໄປກັບເຈຕາວັນທີ 16 ກະແຄປໜ້າຈໍເນາະຄ່ະ ແຄປໜ້າຈໍ ມາໄປຕໍ່ວັນທີ 16 ເນາະຄ່ະ ເປັນຂອງວັນສຸກ ເປັນຂອງວັນສຸກ ແຄປໜ້າຈໍເນາະຄ່ະ ລຸ້ນໃໝ່ຄ່ະ ລຸ້ນໃໝ່. ໄປຕໍ່ເປັນຂອງໃຜ ຊໍໄຊຊານ. ພີ່ນ້ອງເອີຍ ກາບຂໍໂທດຂໍອະໄພແທນເພິ່ນຫຼາຍໆເນາະຄ່ະ ເພິ່ນກໍຝາກມາບອກຢູ່ເດີຄ່ະພີ່ນ້ອງ ມາສາຍພ້ອມ ແນວທາງມາສາຍເນາະ ມາສາຍກໍໄດ້ລົງສາຍເນາະຄ່ະ ເພິ່ນຝາກມາບອກຢູ່ ກາບຂໍໂທດຂໍອະໄພຫຼາຍໆ ຫຼຸດໄປຄັກແນ່ເນາະພີ່ນ້ອງເນາະ. ອັນເຂົ້າກັບຫຼຸດທໍ່ກັນເນາະ ເຂົ້າມາໝົດທຸກສອງໂຕສາມໂຕ ວິ່ງຮູດ ບັດນີ້ກໍຫຼຸດໄປໝົດ. ອ້າວ ຄວາມຈິງເນາະຄ່ະພີ່ນ້ອງ ຊັດເຈນເນາະ. ເຈົ້າຄືຫົວລະເຈຕາ ເຈົ້າອ່ານວ່າເພິ່ນ ເອົາ ອັນເຂົ້າມາຫຼາຍກໍອອກຫຼາຍແມ່ນເນາະພີ່ນ້ອງ. ກາບຂໍໂທດຂໍອະໄພເອັຟຊີ ຊໍໄຊຊານຄ່ະ ຜູ້ເພິ່ນຕາມກັນເນາະ ຜູ້ເພິ່ນເປັນແຟນ ເປັນເອັຟຊີ ເປັນເອັຟຊີຂອງຊໍໄຊຊານເນາະຄ່ະ. ກໍມີເຂົ້າມີຫຼຸດເນາະຄ່ະພີ່ນ້ອງ ຂໍໂທດຂໍອະໄພແທນເພິ່ນ ເພິ່ນກໍຝາກບອກຢູ່ວ່າຂໍອະໄພເນາະ. ມາໄປຕໍ່ໄປໃໝ່ຄ່ະ ໄປໃໝ່ ເປັນພຽງແນວທາງ ອະໄລກໍເກີດຂຶ້ນໄດ້ເນາະຄ່ະ ເກີດຂຶ້ນໄດ້ ມາໄດ້ຫຼຸດໄດ້ ເປັນເລື່ອງທຳມະດາເນາະ. ມາໄປຕໍ່ກັບຊໍໄຊຊານຄ່ະພີ່ນ້ອງ ວິ່ງຮູດ 1 ກັບ 5 ສອງຕົວສີ່ຫາງ 18 17 52 51 ເບິ້ນຄ່ະ 11 55 ສາມຕົວສາມຫາງ 518 152 117 ຄ່ະ. ວິ່ງຮູດ 1 ກັບ 5 ເດັ່ນເທົ່າກັນຄ່ະ ວິ່ງຮູດ 1 ກັບ 5 ເດັ່ນເທົ່າກັນ. ສອງໂຕຄ່ະ 18 ກັບ 51 ວົງກົມໃຫ້ສອງໂຕເນາະຄ່ະ ຊໍໄຊຊານ. ສາມໂຕເພິ່ນເນັ້ນຫາງດຽວຄ່ະ 518 ໃຜຈະໄປຕໍ່ກັບເພິ່ນຄ່ະ FC ຊໍໄຊຊານ ໄປແກ້ມືໃໝ່ເນາະພີ່ນ້ອງ ແກ້ມືໃໝ່ ລອງໃໝ່ ພິຈາລະນາເອົາເນາະ ຊອບກໍຈັດ ຂັດກໍຜ່ານເນາະຄ່ະ ຊອບກໍຈັດ ຂັດກໍຜ່ານໄປ. ກາບຂອບບຸນຂອບຄຸນ ຊໍໄຊຊານ ທີ່ໃຫ້ແນວທາງມາວາງທາງຊ່ອງຄ່ະ ກາບຂອບພະຄຸນເປັນຢ່າງສູງເນາະຄ່ະ. ຄລິບນີ້ຈະມີສີ່ຊຽນຄ່ະພີ່ນ້ອງ ເຈຕາພາລວຍ ຊໍໄຊຊານ ລັອກທຽນທະເລ ອ.ເພັດຄ່ະ ສີ່ຊຽນຄລິບນີ້ເນາະຄ່ະ. ໄປຕໍ່ ໄປຕໍ່ ແຄປໜ້າຈໍ ແຄປໄວ້ແລ້ວຂອງ ຊໍໄຊຊານ ກໍມາໄປຕໍ່ຄ່ະ. ກາບຂອບບຸນຂອບຄຸນ ຊໍໄຊຊານ ທີ່ໃຫ້ແນວທາງມາວາງທາງຊ່ອງຕະຫຼອດມາເນາະຄ່ະ. ມາໄປຕໍ່ ລັອກທຽນທະເລຄ່ະ ລັອກທຽນທະເລເປັນຈັ່ງໃດເຈົ້າ ລັອກທຽນ? ເອົ້າ ບໍ່ຂຽນຮອດອັນ 80 ເນາະພີ່ນ້ອງ ລັອກທຽນທະເລຄ່ະ 060 80 ລ່າງ ວິ່ງຮູດສອງຕົວຄ່ະ ເບິ້ນສາມຕົວ ໄມ່ມາໄມ່ເຂົ້າເນາະ ຫຼຸດໄປ ກໍຂໍໂທດຂໍອະໄພແທນ ລັອກທຽນທະເລຄ່ະ. ໃຫ້ສອງງວດຄ່ະ ເຈຕາໃຫ້ເບິ່ງ ເຮົາມາໄປຕໍ່ໄປໃໝ່ກັບເພິ່ນເນາະຄ່ະ ໄປໃໝ່ໄປຕໍ່ກັບລັອກທຽນທະເລ. ລັອກທຽນທະເລຄ່ະ ວິ່ງຮູດເພິ່ນໃຫ້ມາ 2 ກັບ 8 ສອງຕົວສີ່ຫາງ 28 29 84 85 ຄ່ະ ເບິ້ນ 22 88 ສາມໂຕຄ່ະ 284 829 228 ວິ່ງຮູດເພິ່ນເດັ່ນທໍ່ກັນຄ່ະ 2 ກັບ 8 ເດັ່ນໃຫ້ເທົ່າກັນ ສອງຕົວເນັ້ນ 28 ກັບ 48 ສາມຕົວເນັ້ນໜຶ່ງຫາງ 284 ຄ່ະ. ເອົາແຄປໜ້າຈໍຄ່ະ ໃຜຈະໄປຕໍ່ກັບລັອກທຽນທະເລເນາະ ເລກລັອກທຽນທະເລ. ກາບຂອບບຸນຂອບຄຸນ ກາບຂອບບຸນຂອບຄຸນລັອກທຽນທະເລຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງດ້ວຍດີສະເໝີມາເນາະຄ່ະ ກາບຂອບພະຄຸນເປັນຢ່າງສູງ. ເອົາມາໄປຕໍ່ຂອງ ອ.ເພັດຄ່ະ ອ.ເພັດເປັນຈັ່ງໃດເນາະເຈົ້າ ອ.ເພັດ ຫຼຸດໄປສອງໂຕເນາະ ສອງຕົວມາໜຶ່ງຕົວຄ່ະ ອ.ເພັດ ວັນທີ 14 ສອງຕົວມາໜຶ່ງຕົວ ເພິ່ນມາ 8 ເນາະຄ່ະ ເພິ່ນມາວິ່ງຮູດ 8 ວິ່ງຮູດ 8 ລາວພັດທະນາອອກສາມໂຕບົນ 060 80 ຄ່ະ ລ່າງ ສອງຕົວຈັບຄູ່ໄມ່ເຂົ້າເນາະຄ່ະ ໄມ່ເດີນໄມ່ເຂົ້າ ສາມຕົວຫຼຸດແລ້ວຫຼຸດເລີຍ ເພິ່ນຫຼຸດສອງງວດລະຄ່ະ. ຊັດເຈນເນາະພີ່ນ້ອງ ເຈຕາໃຫ້ເບິ່ງສອງງວດຄ່ະ ແນວທາງ ອ.ເພັດ ຫຼຸດໄປສອງງວດ ມາໄປຕໍ່ໄປໃໝ່ກັບເພິ່ນວັນທີ 16 ເນາະຄ່ະ ຈະເປັນວັນສຸກເນາະ ເປັນວັນສຸກຄ່ະ ໃຜຈະໄປຕໍ່ກັບ ອ.ເພັດ ກໍຕຽມແຄປໜ້າຈໍເນາະ. ວິ່ງຮູດຄ່ະ ອ.ເພັດ ເພິ່ນໃຫ້ມາ 4 ກັບ 7 ສອງຕົວສີ່ຫາງຄ່ະ 47 48 72 73 ເບິ້ນ 44 77 ຄ່ະ ສາມຕົວເນັ້ນໜຶ່ງຫາງ 472 448 473 ວິ່ງຮູດຄ່ະ ເດັ່ນເນາະ ເດັ່ນທໍ່ກັນ 4 ກັບ 7 ເນັ້ນ 47 ກັບ 72 ຄ່ະ ສາມຕົວເນັ້ນຫາງດຽວ 472 ແຄປໜ້າຈໍຄ່ະ ໃຜຈະໄປຕໍ່ກັບ ອ.ເພັດ. ກາບຂອບບຸນຂອບຄຸນ ອ.ເພັດ ຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງຄ່ະ. FC ໃໝ່ ຖ້າຜ່ານເຂົ້າມາເຫັນເນາະຄ່ະ ເພິ່ງຜ່ານເຂົ້າມາເຫັນ ຄັນຊອບແນວທາງດຽວກັນກະກົດໄລໄວ້ຄ່ະ ກົດອັນຕິດຕາມ ຖ້າຊອບແນວທາງລາວພັດທະນາເນາະຄ່ະ ໃນຄລິບຂອງເຈຕາ ສີ່ຊຽນຄ່ະ ຄລິບນີ້ ແລ້ວກະຊອບແນວທາງດຽວກັນ ທາງຊ່ອງເຈຕາພາລວຍເນາະ ກົດຕິດຕາມໄວ້ ແລ້ວກະຢ່າລືມກົດກະດິ່ງແຈ້ງເຕືອນຄ່ະ ຈະໄດ້ບໍ່ພາດຄລິບໃໝ່ໆຂອງເຈຕາພາລວຍ ເວລາລົງໄປຄລິບໃໝ່ໆກໍຈະໄດ້ເຫັນເລີຍເນາະຄ່ະ ລົງປຸບເຫັນປັບ ບໍ່ໄດ້ຫາຍາກ ຢ່າລືມກະດິ່ງແຈ້ງເຕືອນ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບລາວພັດທະນາ ເປັນວັນສຸກ ວັນທີ 16 ເນາະຄ່ະ. ໃຫ້ໂຊກດີກັນທຸກຄົນ ຂໍໃຫ້ມີຄວາມສຸກ ແລ້ວກະໃຫ້ມີສຸຂະພາບແຂງແຮງກັນທຸກຄົນຄ່ະ. ສຸຂະພາບຍ່ອມມາກ່ອນສະເໝີເນາະຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປຂໍໃຫ້ມີໂຊກ ກັບມາຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກໍສະຫວັດດີຄ່ະ.